ମତେ ଚମକେଇ ଦେଲୁ ତୁଇ। ମୁଇଁ ଏଡ଼େ ସପନଟେ ଦେଖୁଥିଲି। କାଁ କହିଲି? ଆମର ରାଧା ସାଙ୍ଗେ ବଇଛୁ, ମୁଇଁ ରସଗୁଲ୍ଲା ଦିଟା ଆଣିଥିଲି। ଆମର ରାଧାକେ ଯେନ୍ତା ଖୁଏଇଦେଲି, ସେ ମତେ ଖୁଏଇଦେଲେ। ମୁଇଁ ଯେନ୍ତା ଖାବାକେ ଯାଉଥିଲି ବାବୁ, ସେ ସପନ ସବୁ ତଲେ ପଡ଼ିଗଲା। ଫାଲେ ଗଜେ ନି ମିଲଲା ଯେ। ମତେ ଟିଲାର ରଙ୍ଗ ବୁଝୁଛ। ହେନ୍ତା ବୋଲଥିଲେ, ମୁଇଁ ସପନୁଥିଲି। ୟା କାକା ଭାଇ, ଆଦା ମଣ୍ଡା ମିଲେ, ପାପା କା ରାଜ, ଆଦା ଖାଦ୍ୟ ମିଲେ। କାଁ ବୁଝୁଥିଲେ? ଓ, ହେନ୍ତା ଦିଶୁଛନ୍ ବୋଲଛ। ହଁ, ହେନ୍ତା ଦିଶୁଛନ୍। ହେନ୍ତା ଦିଶୁଛନ୍ ରେ ମା। ଆମର ନିନି ବହୁ ଆଇଲେ ନ? ଏ ପୁତା, ନନି ରେ, ଇଆଡ଼କେ ଆ। ଆରେ ମୁଇଁ କେତେ ଦିନୁ ଏଇଛେଁ, ମୋର୍ ନେ କଥାବାର୍ତ୍ତା ଲାଗବାର୍ ନାଇଁ, ତୋର ବହୁର ପାଖେ କାଏଁ ଯାଉଛୁ? ତମକେ ଆର୍ ମନ ନାଇଁ କରବାର୍ ନ, କାହା ସାଙ୍ଗେ ଲଟର ଫଟର ହଉଛନ୍ ଜାନିଛ? ଏ ବୁଆ, କିଏ ଜିରୋ ଆକାଉଣ୍ଟ ଖୁଲଲା ରେ? ହେଁ, ମୁଇଁ ଜାନୁଛେଁ। ଆମର ନିନି ବହୁ ରେଡାରେ ଟାୱାର ବତଉଛେ। ଦାଦା ବୁଆ। ଓ। ଏ ରହିକି ନପୁଂସକ ମତେ ଛାଡ଼ି ଦେଇକରି ଯାଉଛେ, ସେ ଗଷ୍ଟରେ ରହୁଛେ ବୋଇଲେ, ଆରେ କ୍ୟାମେରା ବାଲା ଦେଖୁଛ କେ? ହେମନ୍ତ ସାଙ୍ଗେ ସେଠି ବଇଛ। ହେ କ୍ୟାମେରାକେ ଫଟାମି, ତୋର ଡିସ୍‌କେ ବି ଫଟାମି। ଆରେ ତୋର ଡିସ୍‌କେ ବି ଫଟାମି। ଆରେ ମୋର୍ ଚକାକେ ନେଲୁ ନେଲୁ, ମୋର୍ ଟେପିକେ ବି ନେବାର୍ ପାଚ୍ କରୁଛୁ। ଏ, ମୋର୍ ଗାଡ଼ି ନେଲା ନେଲା, ମୋର୍ ଚକା ବି ନେଲା, ମୋର୍ ଟେପିକେ ନେବାର୍ କି। ଟେପିକେ ନେବାର୍ ଚଲମି। ଯଦି ବି ତମର ଦାଦା ଆମେ ଗୋଟେ କଥା କହୁଥିଲା ନା, ଯଦି କହିଦେଲେ ବେଲେ ତମର ଦାଦା ବୋଲି ବାକ୍ୟ ଆରମା। ଡାଉଟରେ ରହିଲେ ନା ରେ ବା। ମତେ ନିଜେ ଲୋକେ ଚିହ୍ନି ନାଇଁ ପାରବା। ନିଜେ ଚିହ୍ନି। ନିଜେ ମୁଇଁ ଏଇଛେ। ଇଟା କାଣା ଯାତ୍ରା ହେଇଛି ବୋଲେ ପଡ଼ିଆ କୁକୁରେ ଢୁକି ଯାଇଛେ। ହେଇଥିବା। ମତେ ଚିହ୍ନି ନାଇଁ ପାରବା। ଯାତ୍ରା ପଦାନେ କେତେ କୁକୁର ବୁଲସନ୍ ଯେ କହି ସେମାନେ। କାରଣ କାଣା ଖଲି ଦଲା ଚଟା। କେନ୍ କୁକୁର ମାରଲା ବାଲା ଯାଇଥିବା। କେନ୍ କୁକୁରକେ ଅନେକ କାରଣ ରହିଥିଲେ। ସେନ୍ତା କଥା। ଆଗ ଯଦି ଚନ୍ଦ୍ରସେନା ଆସିଛନ କୁଲଗ, କଥାଏ ପୁଛିବି କହ। ହେଲା ଯେ। ଆଗ ଯଦି ଚନ୍ଦ୍ରସେନା ଆସିଛନ କୁଲମା, କଥାଏ ପୁଛିବି କହ। କାହିଁ ପାଇଁ ତୁମେ ନପୁଂସକ ହେଲ? ଏ କାହିଁ ପାଇଁ ତୁମେ ନପୁଂସକ ହେଲ? ଠିକ ଦେବ ଉତ୍ତର ନିନି ଦାଦା। ଗୋଟେ ଜୀବ ମଲା। ଆଗ କାହାର ସାକ୍ଷ୍ୟରେ ନପୁଂସକ ହେଲ? କିଏ ଦେଇଥିଲା ସାକ୍ଷ୍ୟ? କାଇଁ? ମା, 2 ମାସ ହେଲାନ ପଡିଛି। ଆମ ନନି ଆମକୁ ମଦୁଆ ବୋଲୁଛେ। କେତେ ଦିନ ଲାଗୁଛି ସେ? ଆରେ ଭାତ ଖାଇଲେ ବାତ ହେସି, ପିଠା ଖାଇଲେ ମରସନ୍। ଭାତ ଖାଇଲେ ବାତ ହେସି, ପିଠା ଖାଇଲେ ମରସନ୍। ଆରେ ମାଛା ବୁଲୁରେ କୁଦରେ କେତେ ବରଷ କାଲ ଜିସନ୍। ମଦୁଆ। କେତେ ଦିନ ଲାଗୁଛି? ଅନି କରି ହେନ୍ତା ଦେଖଉଛେ। କେବେ ଠକେଇ ହେଇଛେ ହେନ୍ତା ଦେଖଉଛେ ସତେ ବେନୁ। ଯଦି କଥା କହିଦେଲେ, ତୁମର ରାବଣ ମା, ଘରକେ ମାରଲେ ନନି, ଖାଇବା ପିଇବାକେ ପେଟେ ଦେମା ଆର। ଆର୍ ମତେ ବାସି ମୁଠେ। ଇଆଡ଼କେ ଆ ତ ରେ! 12 ଅଣ୍ଡା 13 ଅଣ୍ଡାକେ ଦଉছি ଯେ ମତେ ଇଆଡ଼େ ବିପଦ ପଡଲାନ। ସାହାଯ୍ୟ କରବାର ଖାଲି, ଫେର ମତେ ବାସି ଦବ। କେନ୍ତା ଆଡଜଷ୍ଟ ହଉଛି ଦେଖ। ଏ ନନି। ଯଦି ନାଇଁ ହବ। ସାନ୍ତେ, ଇ ଯେନ୍ କଥା ପଚରେଇଛନ୍, ହଁ। ଗୁଟେ କଥା। ହଁ। ସାନ୍ତେ, ତାକର ନାଁ ଦେମି ହରବଲ ଦେଇ ଦିଅ। ଦେଇ ଦିଅ। ନନିଲୋ, ଯେଉଁ ଆଜ୍ଞା ଆସିଥିଲେ, ତାଙ୍କ ନାମ